ܐܚܘܢ̈ܝ ܘܚܬܝ̈، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܡܚܒܢܘܟܘܢ ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church. ܒܚܕܝܐ ܝܘܚ ܡܘܚܒ̈ܝ ܕܡܪܝܐ ܓܡܘܥܢ ܠܗ ܒܟܠ ܝܘܡܐ، ܒܝܗܒܢ ܠܗ ܐܗܐ ܒܛܝܒܘܬܐ ܕܝܗ، ܒܪ̈ܚܡܐ ܕܝܗ، ܒܫܦܩܬ ܕܝܗ، ܕܗܘܚ ܓܡܝܥܐ ܘܒܚܕܝܐ ܒܦܪܨܘܦܗ. ܘܓܘ ܕܐܗܐ ܝܘܡܐ ܒܫܦܩܬ ܕܡܪܝܐ ܒܬ ܨܠܚ، ܩܕ ܡܪܝܐ ܒܪܟ ܠܢ ܒܗܡܙܡܢ ܩܕܝܫܬܐ ܘܡܚܕܝ ܠܢ ܒܫܪܝܟܘܬܢ ܥܡܗ، ܩܕ ܚܩܪܐ ܕܝܗ ܗܘܐ ܚܙܝܐ ܓܘ ܚܝܘܬܢ. ܬܘ ܣܘܕܢܬܐ ܡܘܚܒ̈ܝ، ܫܪܝܬܐ ܐܬܚ ܩܡ ܚܙܘܪܐ ܕܡܪܝܐ، ܩܪܚ ܡܢ ܗܡܙܡܢ ܕܡܪܝܐ. ܐܕܝܘܡ ܒܫܦܩܬ ܕܡܪܝܐ ܒܬ ܗܘܝܐ ܩܪܝܬܝ ܡܢ ܡܙܡܘܪܐ ܕ100. سوف أقرأ المزمور 100، ܗܘ ܕܡܚܘܒܐ ܝܠܗ ܒܡܘܕܝ ܠܫܢܐ، أي لغة حاب أن تقرأ، أهلا وسهلا. ܐܕܝܐ ܒܬ ܩܪܢ ܩܐܠܘܟܘܢ ܐܗܐ ܡܙܡܘܪܐ ܕ100. ܩܘܚܘܢ ܠܡܪܝܐ ܟܠܗ ܐܪܥܐ، ܦܠܘܚܘܢ ܠܡܪܝܐ ܒܚܕܘܬܐ، ܥܒܘܪܘܢ ܩܡܗ ܒܬܫܒܘܚܬܐ. ܕܝܡܘܢ ܕܡܪܝܐ ܝܠܗ ܐܠܗܐ، ܗܘ ܕܩܡ ܥܒܕ ܠܢ ܘܠܐ ܐܚܢܢ، ܐܢܫ̈ܐ ܝܘܚ ܘܥܪ̈ܒܐ ܕܡܪܥܝܬܗ. ܥܒܘܪܘܢ ܒܕܪ̈ܘܙܗ ܒܫܟܪܬܐ، ܒܕܪ̈ܬܗ ܒܫܘܒܚܐ. ܫܟܪܘܢ ܐܠܗ، ܒܪܟܘܢ ܠܫܡܗ، ܣܒܒ ܛܒܐ ܝܠܗ ܡܪܝܐ، ܠܥܠܡ ܝܠܗ ܛܝܒܘܬܗ، ܘܗܠ ܕܪܐ ܘܕܪܐ ܡܗܝܡܢܘܬܗ. ܗܠܠܘܝܐ، ܐܡܝܢ. ܡܪܝܐ ܒܪܟ ܗܡܙܡܢܗ ܩܐ ܓܢܬܢ ܡܘܚܒ̈ܝ. ܚܘܫ ܐܬܚ ܒܫܪܝܬܐ ܒܚܕ ܗܡܙܡܢ ܨܠܘܬܐ، ܛܠܒܚ ܒܘܪܟܬܐ ܕܡܪܝܐ ܥܠ ܚܝܘܬܢ ܓܘ ܕܐܗܐ ܬܦܩܬܐ ܕܝܠܢܝܬܐ. ܝܐ ܐܝܠ ܐܠܗܐ ܒܒܐ ܕܪ̈ܚܡܐ ܘܫܦܩܬ، ܒܐܬܝܐ ܝܘܚ ܩܡܘܟ ܝܐ ܡܪܝܐ ܒܪܘܚܐ ܫܟܪܢܬܐ ܣܓܕܢܬܐ، ܣܒܒ ܐܢܬ ܝܘܬ ܡܪܐ ܕܚܝܘܬܢ ܘܐܠܗܢ ܘܦܪܘܩܢ. ܗܘܬ ܒܣܝܡܐ ܝܐ ܡܪܝܐ ܥܠ ܟܠܗ ܛܝܒܘܬܘܟ، ܗܘܬ ܒܣܝܡܐ ܥܠ ܟܠܗ ܪ̈ܚܡܘܟ، ܕܐܢܬ ܡܘܦܪܝܐ ܠܘܟ ܠܐ ܐܚܟܝ ܥܠܢ، ܐܝܢܐ ܥܠ ܟܠܗ ܕܐܗܐ ܒܪܢܫܘܬܐ. ܝܐ ܡܪܝܐ، ܡܢ ܪ̈ܚܡܘܟ ܗܠ ܐܕܝܘܡ ܐܚܢܢ ܠܐ ܝܘܚ ܦܢܝܐ. ܐܝܢܐ ܝܐ ܡܪܝܐ، ܪ̈ܚܡܘܟ ܝܢܐ ܚܕܬܐ ܓܘ ܟܠ ܝܘܡܐ ܚܕܬܐ، ܐܠܘܟ ܚܩܪܐ ܘܐܝܩܪܐ ܘܬܫܒܘܚܬܐ. ܝܐ ܡܪܝܐ، ܒܐܬܝܐ ܝܘܢ ܐܢܐ ܘܐܗܐ ܦܣܩܐ ܙܥܘܪܐ، ܨܠܘܝܐ ܘܒܛܠܒܐ ܝܐ ܡܪܝܐ، ܕܒܪܟܬ ܫܪܝܟܘܬܢ ܘܡܚܕܝܬܢ ܡܘܝܕܠܐ، ܕܡܩܪܒܚ ܐܗܐ ܣܓܕܬܢ ܝܐ ܡܪܝܐ ܩܡ ܚܙܘܪܘܟ ܩܕܝܫܐ، ܕܩܒܠܬܗ ܐܝܟ ܥܛܪܐ ܒܣܝܡܐ ܗܘܝܐ ܣܝܩܬܐ ܩܡ ܚܙܘܪܘܟ. ܝܐ ܡܪܝܐ، ܩܒܠ ܒܥܘܬܢ ܘܪܝܓܘܟ ܙܒܘܢ، ܣܢܝܩܐ ܝܠܗ ܗܡܙܡܢ ܓܘ ܦܬܚܬܐ ܕܦܘܡܐ، ܕܗܘܝܐ ܣܒܒ ܒܘܪܟܬܐ ܩܐ ܟܠܗ ܡܘܚܒ̈ܝ ܕܐܕܝܐ ܒܚܙܢܐ ܘܒܚܪܬܐ. ܒܪܟ ܠܢ ܘܩܕܫ ܠܢ، ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܡܘܚܒ̈ܝ، ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ، ܒܚܕܝܐ ܝܘܚ ܕܡܪܝܐ ܡܬܦܘܩܐ ܠܗ ܒܟܠ ܝܘܡܐ ܚܕܬܐ، ܩܕ ܡܕܥ ܠܢ ܓܘ ܟܠ ܬܦܩܬܐ ܐܘܪܙܝܐ ܛܒܐ ܩܕܝܫܐ ܘܡܩܒܘܠ ܩܐ ܚܝܘܬܢ، ܕܟܝܕܢ ܠܗ ܕܗܘܝ ܠܢ ܣܗܡܐ ܒܝܗ. ܚܩܪܐ ܩܐ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܐܚܢܢ ܓܘ ܕܐܗܐ ܫܫܠܬܐ ܕܗܓܘܝܚ ܒܝܗ ܚܝܠܐ ܕܡܪܢ ܝܫܘܥ ܡܫܝܚܐ، ܫܡܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܚܝܠܐ ܝܠܗ ܚܕ ܡܢܕܝ ܡܥܓܒܢܐ ܡܘܚܒ̈ܝ، ܐܝܕܢ ܐܬܚ ܓܘ ܟܬܒܐ ܩܕܝܫܐ ܩܪܚ، ܡܘܕܝ ܚܝܠܐ ܐܝܬܢ، ܡܘܕܝ power ܐܝܬܢ ܒܪܬܡܬܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ. ܣܒܒ ܐܝܟ ܚܙܐ ܠܢ ܒܕܗܝ ܫܫܠܬܐ ܩܕܡܝܬܐ ܡܢ ܕܗܘ ܣܗܡܐ ܩܕܡܝܐ ܕܝܠܢ، ܕܫܡܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܫܡܐ ܕܝܠܗ ܦܪܩܢܐ، ܦܨܝܢܐ، ܝܗܒܢܐ ܕܐܙܕܘܬܐ ܘܚܐܪܘܬܐ، ܘܗܘ ܝܠܗ ܦܨܝܢܐ ܡܢ ܚܛܝܬܐ ܘܡܢ ܡܘܬܐ، ܘܗܘ ܝܠܗ ܝܗܒܢܐ ܕܐܗܐ ܚܝܘܬܐ ܚܕܬܐ ܒܡܪܢ ܝܫܘܥ ܡܫܝܚܐ. ܘܐܕܝܘܡ ܐܚܢܢ ܝܘܚ ܗܪ ܓܘ ܕܗܝ ܫܫܠܬܐ ܚܘܬ ܐܬܐ ܚܝܠܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ، ܐܝܬ ܒܡܫܚܬܐ ܕܡܪܢ ܝܫܘܥ ܡܫܝܚܐ، ܐܝܬ ܚܝܠܐ، ܐܝܬ power ܕܡܪܝܐ ܡܦܠܚ ܠܗ ܓܘ ܚܝܘܬܐ ܐܢܝ ܕܝܢܐ ܬܒܥܐ ܕܝܗ. ܐܗܐ ܝܠܗ goal ܕܐܗܐ message. ܐܗܐ message ܕܝܢ، ܐܗܐ ܐܓܪܬܐ ܕܦܝܫܐ ܝܠܗ ܡܩܪܘܬܐ، ܕܐܟܝ ܐܗܐ ܚܝܠܐ ܕܡܫܚܬܐ، ܝܐܡܪܝ ܠܗ بعربي المسحة، the anointed one، ܕܐܟܝ ܡܪܝܐ ܒܥܐ ܐܝܐ anointed ܗܘܝܐ ܦܠܚܐ ܓܘ ܚܝܘܬܝ ܘܓܘ ܚܝܘܬܘܟ ܒܚܝܠܐ ܕܪܘܚܐ ܕܩܘܕܫܐ، ܩܕ ܐܝܢ ܥܒܕܐ، ܩܕ ܐܝܢ ܬܡܡܐ ܗܘ ܪܙܝܐ ܕܡܪܝܐ ܐܘܢ ܒܥܝ ܠܗ ܓܘ ܚܝܘܬܝ ܘܓܘ ܚܝܘܬܘܟ. ܡܘܚܒ̈ܝ، ܐܝܟ ܕܚܙܐ ܠܢ ܒܫܪܝܬܐ، ܕܐܗܐ term ܕܡܫܝܚܐ، ܕMessiah، ܡܫܝܐ، ܐܗܐ ܕܡܓܕ ܐܗܐ term ܝܗܘܐ ܚܕ ܡܢܕܝ ܐܢܢܩܝܐ ܝܗܘܐ ܕܦܝܫܐ ܗܘܐ ܡܘܕܟܪܐ ܓܘ ܟܬܒܐ ܩܕܝܫܐ ܡܢ ܕܝܬܝܩܐ ܥܬܝܩܬܐ. ܕܝܬܝܩܐ ܥܬܝܩܬܐ ܡܕܟܘܪܐ ܝܠܗ ܕܒܢܝ̈ ܝܣܪܝܠ ܒܣܦܪܐ ܝܗܘܘ ܠܐܬܝܬܐ ܕܡܫܝܐ، ܩܕ ܐܘܢ ܥܒܕ ܗܘܐ accomplish ܗܝ ܡܠܟܘܬܐ ܕܡܪܝܐ ܝܗܒܐ ܗܘܐ ܩܘܠܐ ܩܬܝܗܝ. ܘܗܠܒܬ ܐܗܐ ܐܝܕܢ ܒܩܪܝܐ ܝܘܚ ܐܚܢܢ ܓܘ ܛܪܦܐ ܕܟܬܒܐ ܩܕܝܫܐ ܒܚܙܝܐ ܝܘܚ ܬܗܪ ܕܗܝ ܡܠܟܘܬܐ ܕܡܪܝܐ ܐܘܢ ܒܥܐ ܡܫܪܝ ܗܘܐ ܠܗ ܥܠ ܦܬܐ ܕܐܪܥܐ ܒܐܘܪܚܐ ܕܡܫܝܐ ܘܒܐܘܪܚܐ the anointed one، ܕܐܘܢ ܪܫܝܡܐ ܗܘܐ ܕܫܩܠ ܐܗܐ ܕܘܟܬܐ ܘܐܗܐ ܕܪܓܐ، ܩܕ ܐܘܢ ܬܡܡ ܒܝܗ ܗܘ ܩܘܠܐ ܕܐܘܢ ܪܬܝܡܐ ܠܗ. ܠܐܟܐ ܡܚܙܘܝܐ ܝܠܗ ܟܬܒܐ ܩܕܝܫܐ ܐܢܢܩܝܘܬܐ ܕܡܦܠܚܬܐ ܕܐܗܐ term ܕܡܫܝܐ، ܕܝܠܗ ܡܫܝܚܐ، ܕܝܠܗ الممسوح. ܐܗܐ ܡܕܘܥܐ ܝܠܗ ܩܬܢ ܡܘܚܒ̈ܝ ܐܢܢܩܝܘܬܐ ܕܐܗܐ ܫܡܐ ܕܝܠܗ ܬܡܡܢܐ ܩܐ ܕܐܢܝ ܩܘܠ̈ܐ ܕܦܝܫܐ ܝܢܐ ܩܛܝܥܐ. ܘܐܝܟ ܕܚܙܐ ܠܢ ܕܐܟܝ ܐܗܐ ܫܪܘܪܐ ܝܢܐ even ܬܠܡܝ̈ܕܐ، ܐܢܝ ܕܝܢܐ ܗܘ ܢܒܝܐ ܐܚܪܝܐ ܕܐܬܐ ܠܗ، ܕܝܗܘܐ ܝܘܚܢܢ ܡܥܡܕܢܐ. ܝܘܚܢܢ ܡܥܡܕܢܐ ܝܗܘܐ ܗܘ ܢܒܝܐ ܐܚܪܝܐ ܡܢ ܕܝܬܝܩܐ ܥܬܝܩܬܐ ܕܐܘܢ ܡܘܕܥ ܠܗ، ܐܡܝܪܗ ܐܗܐ ܝܠܗ ܗܘ ܦܐܪܐ ܕܡܪܡ ܚܛܝܬܐ ܕܥܠܡܐ. ܐܗܐ ܝܠܗ appoint ܥܒܕܐ ܗܘܐ، ܕܐܗܐ ܝܠܗ ܗܘ ܕܝܠܗ anointed one ܕܡܪܡ ܚܛܝܬܐ ܕܥܠܡܐ. ܘܗܠܒܬ ܐܗܐ ܫܪܝܪܐܝܬ ܒܘܫ ܒܓܠܝܐ ܝܠܗ ܐܝܕܢ ܒܬܦܩܐ ܝܠܗ ܒܐܢܕܪܐܘܣ، ܡܕܘܥܐ ܝܠܗ ܩܬܗ، ܘܒܚܙܝܐ ܝܠܗ ܐܢܕܪܐܘܣ، ܒܬܪ ܒܚܙܝܐ ܝܠܗ ܐܢܕܪܐܘܣ ܐܚܘܢܐ ܕܫܡܥܘܢ ܟܐܦܐ، ܒܪܚܫܐ ܝܠܗ ܥܠ ܐܚܘܢܗ ܫܡܥܘܢ، ܒܩܪܝܐ ܝܠܗ ܒܐܡܪܐ ܬܐ ܚܙܐ ܠܢ ܡܘܫܟܚ ܠܢ ܗܘ ܡܫܝܐ، Messiah، ܕܝܠܗ ܦܘܫܩܗ ܡܫܝܚܐ، ܗܘ ܕܝܠܗ the anointed one. ܠܐܟܐ ܡܘܚܒ̈ܝ، ܐܢܐ ܗܡܙܡܢ̈ܐ، ܐܢܐ ܚܒܪ̈ܢܐ ܕܦܝܫܝ ܗܘܘ ܪܬܝܡܐ، ܐܝܬ ܗܘܐ ܠܗܘܢ ܣܘܟܠܐ ܕܝܗ، ܡܥܢܝܐ ܕܝܗ ܘܫܘܦܐ ܕܝܗ. ܡܣܒܒ ܒܝܗܒܐ ܝܗܘܐ ܩܬܝܗܝ ܗܝܒܝ، ܘܗܘ ܗܝܒܝ ܕܒܣܦܪܐ ܗܘܐ ܒܪܢܫܘܬܐ ܒܐܬܝܬܐ ܕܡܫܝܐ، ܩܕ ܐܘܢ ܥܒܕ ܗܘܐ ܗܝ ܡܠܟܘܬܐ ܕܦܝܫܐ ܗܘܐ ܫܩܠܐ ܗܘܐ ܫܘܦܐ ܥܠ ܦܬܐ ܕܐܪܥܐ. ܒܚܙܝܐ ܝܘܚ ܡܘܚܒ̈ܝ ܓܘ ܗܡܙܡܬܐ ܕܟܬܒܐ ܩܕܝܫܐ ܡܕܘܥܐ ܝܠܗ ܩܬܢ ܫܪܝܪܐܝܬ ܐܘܦ ܒܣܢܣܠ ܕܡܪܢ ܝܫܘܥ ܡܫܝܚܐ ܐܝܕܢ ܩܪܚ ܠܗ ܓܘ ܡܬܝ ܘܓܘ ܠܘܩܐ، ܒܚܙܚ ܒܝܗܒܐ ܝܠܗ legally، شرعياً، ܒܝܗܒܐ ܝܠܗ ܐܗܐ ܡܢܕܝ ܩܢܘܢܐܝܬ ܕܐܗܐ ܝܠܗ ܗܘ ܣܢܣܠ ܕܡܢܗ ܒܬ ܐܬܐ ܡܫܝܐ. ܩܡܘܕܝ؟ ܕܝܠܗ ܒܐܬܝܐ ܡܢ ܣܠܣܠ ܡܠܟܝܬܐ ܡܢ ܒܝܬܐ ܕܘܝܕܝܐ، ܘܕܐܘܢ ܝܗܘܐ ܝܗܒܐ ܩܬܗ ܩܘܠܐ، ܩܬܗ ܘܩܐ ܐܒܪܗܡ. ܠܐܟܐ ܡܘܚܒ̈ܝ ܐܝܕܢ ܩܪܚ ܠܗ ܟܬܒܐ ܩܕܝܫܐ، ܒܚܙܚ ܕܐܟܝ ܝܠܗ ܟܠܗ ܡܕܒܘܩܐ ܐܗܐ ܡܢ ܩܘܠܐ ܕܐܠܗܐ ܕܚܪܒܘܣܐ ܝܠܗ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܕܒܝܗܒܐ ܝܠܗ ܟܡܝܠܘܬܐ، ܕܬܡܡܬܘܬܐ، ܕܟܠܗ ܕܐܢܝ ܩܘܠܐ ܒܐܬܝܬܐ ܕܗܘ ܡܫܝܐ، ܕܐܘܢ ܝܠܗ ܬܡܡܢܐ ܟܠܢܐܝܬ ܕܩܘܠܐ ܕܦܝܫܐ ܝܢܐ ܪܬܝܡܐ ܓܘ ܟܠܗ ܙܒܢܐ ܘܓܘ ܟܠܗ ܕܝܬܝܩܐ ܕܡܪܝܐ ܩܛܝܐ ܠܗ ܡܢ ܩܕܡܝܬܐ ܘܗܠ ܬܝܬܐ ܕܕܝܬܝܩܐ ܚܕܬܐ، ܩܕ ܡܪܝܐ ܡܚܙܐ ܩܐ ܟܠܗ ܥܠܡܐ ܫܪܝܪܘܬܐ ܕܬܡܡܬܐ ܕܟܠ ܗܡܙܡܢ ܕܦܠܛܐ ܝܠܗ ܡܢ ܡܪܝܐ، ܕܦܝܫܐ ܫܩܝܠܬܐ ܐܝܟ ܕܝܠܗ ܪܫܝܡܬܐ، ܐܝܟ ܩܛܥܬܐ ܕܦܝܫܬܐ ܗܘܐ ܡܘܬܒܬܐ ܓܘ ܪܥܝܢܐ ܕܐܠܗܐ ܡܢ ܩܕܡ ܫܬܐܣܬܐ ܕܐܗܐ ܐܝܬܘܬܐ ܕܐܗܐ ܥܠܡܐ. ܒܚܙܝܐ ܝܘܚ ܡܘܚܒ̈ܝ، ܐܗܐ ܥܠܝܘܬܐ ܕܦܘܠܚܢܐ ܐܠܗܝܐ ܓܘ ܕܐܗܐ ܐܝܬܘܬܐ، ܕܐܟܝ ܝܠܗ ܒܫܩܠܐ ܫܘܦܐ ܒܬܗܪ̈ܐ ܡܘܪܝܙ̈ܐ، ܩܕ ܡܪܝܐ ܒܕܗܘ ܚܘܪܙܐ ܕܗܘ ܡܘܬܒ ܠܗ ܓܘ ܕܐܗܐ ܩܘܠܐ ܕܝܗ ܕܦܐܫ ܫܩܝܠܐ، ܡܘܬܒܐ ܗܘܐ ܐܝܟ ܚܕ ܡܢܕܝ ܬܘܓܒܪܐ، ܩܡܘܕܝ ܝܢ ܚܕ system، ܐܗܐ system ܕܗܘ ܩܡ ܡܚܙܐ ܠܗ ܩܬܢ ܒܐܬܝܬܐ ܕܝܗ، ܐܬܐ ܠܗ ܥܠ ܦܬܐ ܕܐܪܥܐ، ܫܪܐ ܠܗ، ܫܩܠ ܠܗ ܓܘܫܡܐ ܐܢܫܝܐ، ܡܘܚܙܐ ܠܗ ܩܬܢ ܕܗܘ ܝܠܗ ܗܘ ܡܫܝܚܐ ܕܒܣܦܪܐ. ܠܐܟܐ ܡܘܚܒ̈ܝ ܐܬܐ ܠܢ ܥܠ ܕܗܘ point ܕܬܪܝ، ܕܚܙܐ ܠܢ ܐܗܐ term ܡܦܠܘܚܐ ܝܠܗ ܟܬܒܐ ܩܕܝܫܐ، ܕܡܫܝܚܐ، ܕܦܐܫ ܡܘܫܚܐ، ܕܦܐܫ anointed ܗܘܝܐ. ܐܗܐ term ܝܗܘܐ ܚܕܪܝܐ ܡܘܦܠܚܐ ܓܘ ܕܝܬܝܩܐ ܥܬܝܩܬܐ ܦܪܝܫܐܝܬ، ܥܕܢ ܦܐܫ ܗܘܐ ܪܫܝܡܐ ܚܕ ܩܐ ܫܩܠܬܐ ܕܚܕ position ܝܢ ܚܠܡܬ. ܝܥܢܝ ܩܐ ܛܘܦܣܐ ܐܢ ܚܙܚ ܒܕܝܬܝܩܐ ܥܬܝܩܬܐ ܥܕܢ ܦܐܫ ܗܘܐ ܪܫܝܡܐ ܚܕ ܐܢܫܐ ܩܐ ܢܒܝܘܬܐ، ܓܪܓ ܦܐܫ ܗܘܐ ܡܫܝܚܐ، ܝܥܢܝ ܦܐܫ ܗܘܐ ܡܘܫܚܐ. ܩܡܘܕܝ؟ ܡܣܒܒ ܐܗܐ ܝܗܘܐ ܚܕܐ ܐܘܪܚܐ ܕܓܠܝܢܘܬܐ، ܕܦܪܫܬܐ ܕܐܘܐ ܦܪܨܘܦܐ ܩܐ ܕܐܗܐ position، ܩܐ ܕܐܗܐ ܚܠܡܬ، ܕܦܝܫܬܐ ܝܠܗ ܝܗܒܠܬܐ ܐܠܗ ܒܝܕ ܐܠܗܐ، ܩܕ ܗܘ ܬܡܡ ܗܘ ܡܢܕܝ ܕܡܪܝܐ ܒܥܐ ܓܠܐ ܠܗ ܒܐܘܪܚܐ ܕܗܘ ܢܒܝܐ. ܘܗܕܟ ܙܐ ܥܕܢ ܒܐܬܝܐ ܝܘܚ ܒܚܙܝܐ ܝܘܚ the same thing ܐܘܦ ܩܐ ܟܗܢܐ. ܥܕܢ ܟܗܢܐ ܦܐܫ ܗܘܐ ܪܫܝܡܐ، ܦܐܫ ܗܘܐ ܡܫܝܚܐ. ܩܡܘܕܝ؟ ܩܕ ܦܐܫ ܗܘܐ ܗܘ ܦܪܝܫܐ ܩܕ ܫܩܠ ܗܘܐ ܠܗ ܐܗܐ ܘܓܒܘܬܐ ܩܐ ܬܡܡܬܐ ܕܗܘ ܩܛܥܬܐ ܕܦܝܫܬܐ ܝܠܗ ܫܩܝܠܬܐ ܒܪܝܙܐ ܟܗܢܝܬܐ. ܘܗܕܟ ܙܐ ܒܚܙܝܐ ܝܘܚ ܐܘܦ ܡܠܟܐ، ܥܕܢ ܡܠܟܐ ܦܐܫ ܗܘܐ ܪܫܝܡܐ، ܓܪܓ ܦܐܫ ܗܘܐ ܡܫܝܚܐ. ܩܡܘܕܝ؟ ܩܕ ܐܗܐ ܡܫܚܬܐ ܦܝܫܐ ܗܘܐ ܦܪܫܐ ܗܘܐ ܠܗ ܘܡܕܥܝܐ ܗܘܐ ܠܗ ܐܗܐ ܝܠܗ ܗܘ ܡܫܝܚܐ ܕܡܠܟܘܬܐ ܕܦܐܫ ܬܘܡܡܐ ܥܠ ܦܬܐ ܕܐܪܥܐ ܐܝܟ ܪܙܝܐ ܕܡܪܝܐ ܩܛܝܥܐ ܠܗ. ܟܠ ܐܢܐ ܡܢܕܝܢ̈ܐ ܡܘܚܒ̈ܝ ܕܝܗܘܐ ܒܕܝܬܝܩܐ ܥܬܝܩܬܐ، ܟܠ ܡܚܘܝܐ ܝܗܘܐ ܘܡܕܘܥܐ ܝܗܘܐ ܘܝܗܒܐ ܝܗܘܐ ܚܕ ܡܕܥܬܐ، ܚܕ ܪܫܡܬܐ ܒܬ ܐܬܐ ܡܫܝܚܐ ܕܗܘ ܒܬ ܬܡܡ ܐܢܐ ܬܠܬܐ position ܒܐܬܝܬܗ ܥܠ ܦܬܐ ܕܐܪܥܐ، ܒܫܩܠܬܗ ܓܘܫܡܐ ܐܢܫܝܐ، ܩܕ ܗܘ ܐܗܐ ܡܢܕܝ ܬܡܡ ܠܗ ܐܝܟ ܕܦܝܫܐ ܗܘܐ ܫܩܝܠܐ ܒܕܗܘ ܪܝܙܐ ܕܕܝܬܝܩܐ ܥܬܝܩܬܐ، ܒܣ ܠܐܟܐ ܒܟܡܝܠܘܬܐ ܕܩܢܘܡܐ ܬܪܝܢܐ ܕܒܐܬܝܐ ܝܠܗ ܒܫܩܠܐ ܒܡܠܝܘܬܐ ܐܠܗܝܬܐ ܓܘܫܡܐ ܐܢܫܝܐ، ܘܐܗܐ ܡܚܙܘܝܐ ܝܠܗ ܕܐܟܝ ܡܪܝܐ ܒܪܝܙܐ ܕܝܗ ܕܒܥܐ ܡܥܒܪ ܓܘ ܒܪܢܫܘܬܐ ܐܗܐ ܡܕܥܬܐ ܕܐܟܝ ܗܘ ܝܠܗ ܫܗܝܪܐ ܩܐ ܬܡܡܬܐ ܕܗܘ ܪܝܙܐ ܘܕܗܘ ܩܘܠܐ ܕܗܘ ܩܛܝܥܐ ܠܗ. ܩܐ ܛܘܦܣܐ، ܐܢ ܐܬܚ ܐܕܝܐ ܚܙܚ ܚܒܪܐ ܕܢܒܝܘܬܐ ܐܝܟ ܕܗܘܓܐ ܠܢ ܩܘܕܡܐ، ܕܐܟܝ ܐܗܐ ܢܒܝܘܬܐ ܫܩܝܠܐ ܠܗ ܡܪܢ ܝܫܘܥ ܡܫܝܚܐ. ܐܝܟ ܕܐܡܪܐ ܝܠܗ ܓܘ ܝܘܚܢܢ، ܐܘܢܓܠܝܘܢ ܕܝܘܚܢܢ، ܥܕܢ ܒܩܪܝܐ ܝܘܚ، ܡܕܘܥܐ ܝܠܗ ܩܬܢ، ܐܡܪܐ ܝܠܗ ܒܪܫܝܬ ܝܗܘܐ ܡܠܬܐ ܘܗܘ ܡܠܬܐ ܝܗܘܐ ܠܟܣ ܐܠܗܐ ܘܐܠܗܐ ܝܗܘܐ ܗܘ ܡܠܬܐ. ܡܕܘܥܐ ܝܠܗ ܩܬܢ ܣܪܣܬܘܬܐ ܘܫܪܪܐ ܕܐܗܐ ܡܠܬܐ ܝܠܗ ܐܠܗܐ ܒܡܬܘܡܝܘܬܗ، ܘܡܚܙܘܝܐ ܝܠܗ ܗܪ ܒܕܗܝ ܥܕܢܬܐ ܕܝܠܗ ܗܘ ܗܘ ܩܢܘܡܐ ܐܠܗܝܐ ܕܒܫܪܝܐ ܝܠܗ ܥܠ ܦܬܐ ܕܐܪܥܐ، ܩܕ ܗܘ ܡܬܡܡ ܐܢ ܩܘܠ̈ܐ ܕܦܝܫܐ ܝܢܐ ܩܛܝܥܐ ܒܓܢܗ ܦܪܨܘܦܐܝܬ ܐܠܗܐ ܒܩܢܘܡܗ ܬܪܝܢܐ، ܒܕܗܘ essence ܕܝܗ ܕܝܗܘܐ ܗܘ ܡܚܘܝܕܐ ܥܡ ܐܠܗܐ ܒܒܐ ܒܫܪܝܟܘܬܐ ܕܪܘܚܐ ܕܩܘܕܫܐ، ܩܕ ܗܘ ܡܬܡܡ ܐܗܐ ܡܢܕܝ ܕܗܘ ܫܩܝܠܗ ܝܠܗ، ܩܛܝܥܗ ܝܠܗ ܡܢ ܩܕܡ ܒܢܝܬܐ ܕܥܠܡܐ، ܩܕ ܗܘ ܫܩܠ ܫܘܦܐ ܓܘ ܚܝܘܬܐ ܕܐܢܫܘܬܐ، ܕܠܐ ܡܨܝ ܠܗܘܢ ܟܠܗ ܐܢ ܬܓܒܪ̈ܝܬܐ ܕܦܝܫܐ ܗܘܘ ܡܘܚܫܚ̈ܐ، ܕܦܝܫܐ ܗܘܘ ܫܩܝܠܐ ܫܘܦܐ ܓܘ ܕܝܬܝܩܐ ܥܬܝܩܬܐ، ܠܐ ܡܨܝ ܠܗܘܢ ܬܡܡܝ ܗܘܘ ܗܝ position ܕܡܪܝܐ ܝܗܒܐ ܠܗ ܩܐ ܟܠܗ ܢܒܝ̈ܐ ܘܩܐ ܟܠܗ ܕܐܢ ܗܠܒܬ ܐܢ ܩܛܝܬ̈ܐ ܕܡܪܝܐ ܝܗܒܐ ܗܘܐ ܒܝܕ ܢܒܝ̈ܐ، ܒܝܕ ܐܢ ܝܗܘܐ ܐܘܦ ܟܗܢ̈ܐ ܐܘܦ ܡܠܟ̈ܐ. ܘܒܚܙܝܐ ܝܘܚ ܕܐܟܝ ܐܗܐ chaos، ܐܗܐ فوضى ܒܥܒܪܐ ܝܠܗ ܓܘ ܚܝܘܬܐ ܕܕܐܢ ܕܝܗܘܐ ܡܪܝܐ ܩܛܝܥܐ ܗܘܐ ܡܢܗ ܐܗܐ ܩܘܠܐ ܩܕ ܦܐܫ ܗܘܐ ܫܩܝܠܐ ܫܘܦܐ ܓܘ ܚܝܘܬܗ، ܕܠܐ ܡܨܝ ܠܗܘܢ ܡܛܝ ܗܘܘ ܥܠ ܕܗܘ ܕܪܓܐ ܕܡܪܝܐ ܒܥܝ ܗܘܐ ܠܗ ܩܬܗ. ܒܘܬ ܕܐܗܐ ܐܬܐ ܠܗ ܗܘ ܒܓܢܗ ܫܪܐ ܠܗ ܩܕ ܬܡܡ ܠܗ ܐܬܘܬܐܝܬ ܘܩܕ ܫܩܠ ܫܘܦܐ ܓܘ ܚܝܘܬܗ ܐܝܟ ܕܝܠܗ ܡܘܪܝܙܐ ܒܪܝܙܐ ܕܡܪܝܐ. ܘܒܚܙܝܐ ܝܘܚ ܠܐܟܐ ܡܘܚܒ̈ܝ ܕܐܟܝ ܡܪܝܐ ܡܕܘܥܐ ܝܠܗ ܩܬܢ ܓܘ ܥܒܪܝܐ 1، عبرانيين 1، الإصحاح الأول والعدد الأول والثاني. ܥܒܪܝܐ 1، ܩܦܠܐܘܢ 1، ܓܪܓܐ ܕ1 ܘ2. ܒܐܡܪܐ: ܒܕܥܒܪ ܐܠܗܐ ܗܘܡܙܡ ܠܗ ܥܡ ܐܒܗ̈ܬܢ ܒܝܕ ܢܒܝ̈ܐ ܒܪܒܐ ܥܕܢܬ̈ܐ ܦܪ̈ܝܫܐ ܘܒܐܘܪ̈ܚܬܐ ܦܪ̈ܝܫܐ. ܝܥܢܝ ܐܢ ܩܪܚ ܕܝܬܝܩܐ ܥܬܝܩܬܐ، ܒܚܙܚ ܒܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ ܡܪܝܐ ܗܘܡܙܡ ܠܗ، ܐܢ ܝܗܘܐ ܐܒܗ̈ܬܐ ܡܢ ܐܒܪܗܡ ܗܠ ܥܕܢ ܐܬܐ ܥܠ ܟܠܗ ܢܒܝ̈ܐ ܕܩܪܚ ܠܗܘܢ، ܒܚܙܚ ܡܪܝܐ ܗܡܙܘܡܐ ܝܠܗ ܒܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢ ܝܠܗ ܒܐܘܪܚܐ ܕܢܒܝܘܬܐ، ܕܝܠܗ ܟܬܒܬܐ ܕܩܘܠܐ، ܝܢ ܕܝܠܗ ܒܐܘܪܚܐ ܕpoem، ܕܝܠܗ شعر، ܝܢ ܕܝܠܗ ܒܐܘܪܚܐ ܕܬܫܥܝܬܐ. ܓܘ ܟܠܗ ܕܐܗܐ ܙܒܢܐ ܡܚܙܘܝܐ ܝܠܗ ܡܪܝܐ ܬܗܪ̈ܐ ܕܦܝܫܐ ܝܢܐ ܡܘܚܫܚ̈ܐ ܕܡܪܝܐ ܗܡܙܡ ܐܝܟ ܡܢ ܒܪܢܫܐ، ܩܕ ܡܕܥ ܐܘܪ̈ܚܬܐ ܕܝܗ ܩܬܗ ܘܗܪ ܒܕܗܝ ܥܕܢܬܐ ܡܚܙܐ ܡܘܕܝ ܝܠܗ ܗܘ ܐܘܪܚܐ ܕܚܝܐ ܠܗ ܒܪܢܫܐ ܥܠ ܦܬܐ ܕܐܪܥܐ. ܒܚܙܝܐ ܝܘܚ ܠܐܟܐ ܡܘܚܒ̈ܝ، ܡܪܢ ܝܫܘܥ ܡܫܝܚܐ ܥܕܢ ܒܐܬܝܐ ܝܠܗ، ܒܐܡܪܐ ܗܘ، ܒܐܡܪܐ ܐܝܢܐ ܒܕܐܢܝ ܝܘܡܢ̈ܐ ܐܚܪ̈ܝܐ ܗܘܡܙܡ ܠܗ ܥܡܢ ܒܝܕ ܒܪܘܢܗ. ܙܐ ܐܝܐ ܚܕܟܐ ܐܢܢܩܝܬܐ ܝܠܗ. ܒܐܡܪܐ ܐܠܗܐ ܗܘܡܙܡ ܠܗ ܒܝܕ ܒܪܘܢܗ، ܕܝܠܗ ܡܢܝ؟ ܕܝܠܗ ܡܠܬܐ. ܡܢܝ ܝܠܗ ܡܠܬܐ؟ ܝܠܗ ܩܢܘܡܐ ܬܪܝܢܐ. ܡܢܝ ܝܠܗ ܩܢܘܡܐ ܬܪܝܢܐ؟ ܝܠܗ ܐܠܗܐ ܡܬܘܡܝܐ، ܕܝܠܗ everlasting for everlasting، من الأزل وإلى الأبد. ܘܒܐܡܪܐ ܗܘ ܕܪܫܡ ܠܗ ܐܠܗ ܝܪܘܬܐ ܕܟܠ ܡܢܕܝ ܘܐܘܦ ܒܝܗ ܒܪܐ ܠܗ ܠܥܠܡܐ. ܗܠܒܬ ܡܚܙܘܝܐ ܝܠܗ ܩܬܢ ܕܐܟܝ ܡܪܝܐ ܡܘܚܙܐ ܠܗ ܐܗܐ ܚܘܪܙܐ ܕܦܘܪܩܢܐ ܕܗܘܐ ܒܡܪܢ ܝܫܘܥ ܡܫܝܚܐ، ܘܗܕܟ ܙܐ ܡܕܥ ܪܙܝܐ ܕܝܗ ܩܐ ܥܠܡܐ ܕܗܘ ܓܒܐ ܠܗ ܩܬܗ ܩܕ ܡܕܥ ܠܗ ܡܢܝ ܝܠܗ ܡܫܝܚܐ ܘܡܘܕܝ ܝܠܗ ܫܘܦܐ ܕܡܫܝܚܐ ܓܘ ܚܝܘܬܐ ܕܗܘ ܥܡܐ ܕܗܘ ܦܪܫ ܠܗ ܩܬܗ. ܘܗܠܒܬ ܡܚܙܘܝܐ ܝܠܗ ܩܬܢ ܫܪܝܪܐܝܬ ܕܐܗܐ ܢܒܝܘܬܐ ܕܡܪܢ ܝܫܘܥ ܡܫܝܚܐ. ܗܠܒܬ ܥܕܢ ܚܙܚ ܕܐܟܝ ܡܪܝܐ، ܡܪܢ ܝܫܘܥ ܡܫܝܚܐ ܕܒܫܩܠܐ ܝܠܗ ܫܘܦܐ ܕܢܒܝܐ، ܕܒܓܠܝܐ ܝܠܗ ܣܪܣܬܘܬܐ، ܒܓܠܝܐ ܝܠܗ ܐܠܗܐ ܡܢܝ ܝܠܗ، ܘܗܕܟ ܙܐ ܡܕܘܥܐ ܝܠܗ ܘܢܒܘܝܐ ܝܠܗ ܡܘܕܝ ܒܬ ܩܘܡ ܡܢ ܩܘܡܝܬ̈ܐ. ܡܕܘܥܐ ܗܠ ܐܕܝܐ ܐܝܬ ܡܢܕܝܢ̈ܐ ܥܕܢ ܩܪܚ ܓܘ ܟܬܒܐ ܩܕܝܫܐ ܕܐܟܝ ܝܠܗ ܢܒܘܝܐ ܒܘܬ ܕܝܗ، ܐܝܬ ܚܕܟܡܐ ܡܢܝܗܝ ܫܩܠ ܠܗܘܢ ܒܬܪ ܡܘܬܗ ܘܩܝܡܬܗ ܘܣܝܩܬܗ ܕܝܬܒܬܗ ܥܠ ܬܪܘܢܘܣ ܕܡܠܟܘܬܐ، ܚܙܐ ܠܢ ܚܕܟܡܐ ܢܒܝܘ̈ܬܐ ܕܗܘ ܢܘܒܝܐ ܗܘܐ ܒܝܗ ܡܪܢ ܝܫܘܥ ܡܫܝܚܐ ܫܩܠ ܠܗܘܢ ܫܘܦܐ. ܘܚܕܟܡܐ ܡܢܝܗܝ ܒܬ ܐܬܝ ܒܫܩܠܝ ܫܘܦܐ ܓܘ ܕܥܬܝܕ ܒܬܪ ܕܦܝܫܐ ܚܛܝܦܬܐ، ܓܢܘܬܐ، ܥܕܬܐ ܕܡܪܢ ܝܫܘܥ ܡܫܝܚܐ ܕܗܘܝܐ ܡܢܗ ܗܠ ܥܠܡ. ܗܠܒܬ ܐܗܐ ܡܚܙܘܝܐ ܝܠܗ ܕܐܟܝ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܗܘ ܬܡܡܢܐ ܕܟܠܗ ܢܒܝܘ̈ܬܐ ܘܕܗܕܟ ܙܐ ܒܓܠܝܐ ܝܠܗ ܡܘܕܝ ܒܬ ܩܘܡ ܩܐ ܕܥܬܝܕ ܕܚܝܘܬܐ ܕܒܪܢܫܘܬܐ. ܘܠܐ ܐܚܟܝ ܐܗܐ، ܐܝܢܐ ܟܬܒܐ ܩܕܝܫܐ ܒܘܫ ܫܪܘܪܐ ܝܠܗ ܘܡܕܘܥܐ ܩܬܢ، ܡܫܝܚܐ ܠܐ ܝܗܘܐ ܐܚܟܝ ܡܘܚܒ̈ܝ ܕܝܗܘܐ ܢܒܝܐ، ܐܝܢܐ ܐܗܐ ܬܪ ܕܡܫܝܚܐ ܠܐ ܝܗܘܐ ܒܣ ܡܫܚܬܗ ܐܝܟ ܢܒܝܐ، ܐܝܢܐ ܐܘܦ ܡܫܚܬܗ ܝܗܘܐ ܕܗܘܝ ܗܘܐ ܪܫܐ ܕܟܗܢ̈ܐ. ܗܠܠܘܝܐ. ܘܐܗܐ ܡܘܚܒ̈ܝ ܝܠܗ the main point، ܐܝܡܢ ܐܬܚ ܐܚܢܢ ܩܪܚ ܠܗ ܓܘ ܟܬܒܐ ܩܕܝܫܐ، ܒܚܙܚ ܕܐܟܝ ܡܪܝܐ ܒܫܩܠܐ ܝܠܗ ܐܗܐ position ܕܗܘ ܒܓܢܗ ܡܬܘܒܐ ܝܠܗ، ܣܦܘܩܐ ܝܠܗ ܓܢܗ ܩܕ ܫܩܠ ܐܗܐ ܣܪܣܬܘܬܐ ܘܩܕ ܗܘ ܗܘܐ ܗܘ ܢܘܢܓܝ ܒܝܠܢ ܘܒܝܠ ܐܠܗܐ. ܙܐ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܣܒܒ ܐܝܬܠܢ ܚܕ ܐܠܗܐ ܘܚܕ ܡܨܥܝܐ، ܕܗܘ mediator ܝܠܗ، ܚܕ ܡܨܥܝܐ ܒܝܠ ܐܠܗܐ ܘܒܢܝ̈ܢܫܐ، ܕܝܠܗ ܒܪܢܫܐ ܝܫܘܥ ܡܫܝܚܐ. ܙܐ ܠܐܟܐ ܐܝܡܢ ܗܡܙܘܡܐ ܝܠܗ ܚܕܟܡܐ ܚܒܪ̈ܢܐ ܡܕܘܥܐ ܝܠܗ ܩܬܢ، ܕܠܐ ܡܨܐ ܗܝܟ ܚܕ ܗܘܐ ܡܨܥܝܐ ܒܝܠ ܐܠܗܐ ܘܒܝܠ ܒܪܢܫܐ ܐܢ ܠܐ ܗܘܐ ܐܠܗܐ ܒܓܢܗ. ܘܐܗܐ ܡܕܘܥܐ ܝܠܗ ܩܬܢ ܐܗܐ ܡܨܥܝܘܬܐ ܕܫܩܝܠܐ ܠܗ ܡܪܢ ܝܫܘܥ ܡܫܝܚܐ، ܝܗܘܐ ܗܝ ܡܨܥܝܘܬܐ ܟܡܝܠ، ܐܝܟ ܕܒܚܙܚ ܓܘ ܩܦܠܐܘܢ 7 ܕܥܒܪ̈ܝܐ، ܡܕܘܥܐ ܝܠܗ ܡܘܕܝ ܝܠܗ ܗܝ ܬܗܪ ܕܡܨܥܝܘܬܐ ܕܗܘܐ ܠܗ ܚܕ ܕܢܐ ܫܩܠ ܠܗ، ܘܗܝܟ ܚܕ ܠܐ ܡܨܝ ܠܗ ܫܩܠ ܠܗ ܐܗܐ ܡܨܥܝܘܬܐ ܟܡܝܠ، ܐܠܐ ܡܪܢ ܝܫܘܥ ܡܫܝܚܐ، ܡܣܒܒ ܝܗܘܐ ܕܠܐ ܚܛܝܬܐ، ܕܠܐ ܠܟܐ، ܕܠܐ ܡܘܡܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܡܢ ܩܪܚ ܐܢܐ ܕܝܠܝܬ̈ܐ ܕܐܝܬܢ ܓܘ ܡܨܥܝܐ، ܡܚܙܘܝܐ ܝܠܗ ܕܗܘ ܗܘܐ ܠܗ ܗܘ ܢܘܢܓܝ، ܗܘ ܡܨܥܝܐ ܕܡܨܐ ܗܘܐ ܒܝܠ ܐܠܗܐ ܘܒܪܢܫܐ، ܕܝܠܗ ܒܪܢܫܐ ܡܪܢ ܝܫܘܥ ܡܫܝܚܐ. ܙܐ ܐܗܐ term ܕܡܫܝܚܐ، ܐܝܡܢ ܡܦܠܘܚܐ ܝܠܗ، ܝܠܗ that is the anointed one. ܐܘܐ ܝܠܗ ܗܘ ܕܦܝܫܐ ܝܠܗ ܡܘܫܚܐ، ܕܦܝܫܐ ܝܠܗ ܡܫܝܚܐ، ܕܦܝܫܐ ܝܠܗ ܫܩܝܠܐ ܐܗܐ ܕܪܓܐ ܕܗܘ ܬܡܡ ܒܝܗ ܗܘ ܘܓܒܘܬܐ ܕܡܪܝܐ ܫܘܕܪܗ ܠܗ ܗܡܙܡܢ ܕܝܗ، ܡܠܬܐ ܕܝܗ، ܩܕ ܫܩܠܐ ܫܘܦܐ ܥܠ ܦܬܐ ܕܐܪܥܐ. ܥܒܪ̈ܝܐ 2:17-18، عبرانيين، الإصحاح الثاني، العدد 17 و18، ܒܐܡܪܐ ܝܠܗ: ܒܘܬ ܕܐܗܐ ܘܠܐ ܝܗܘܐ ܕܦܐܫ ܗܘܐ ܡܘܕܡܝܐ ܠܐܚܘܢܘ̈ܬܗ. Wow. ܩܐ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܘܠܐ ܝܗܘܐ ܦܐܫ ܗܘܐ ܡܘܕܡܝܐ ܠܐܚܘܢܘ̈ܬܗ ܒܟܠ ܐܘܪܚܐ. ܝܥܢܝ ܩܡܝܐ ܝܠܗ ܡܕܡܘܝܐ ܩܐ ܐܚܘܢܘ̈ܬܗ؟ ܩܐ ܕܐܢܝ ܕܝܢܐ ܬܒܥ ܐܠܗ، ܐܢܝ ܕܝܢܐ ܩܪܝܐ ܒܫܡܐ ܕܝܗ. ܙܐ ܫܡܐ ܕܡܫܝܚܐ ܟܡܐ ܐܢܢܩܝܐ ܝܠܗ. ܒܐܡܪܐ ܗܕܟܐ ܕܗܘܝ ܗܘܐ ܓܘܪܐ ܕܟܗܢ̈ܐ، ܡܪܚܡܢܐ ܘܡܗܘܡܢܐ ܒܡܢܕܝܢ̈ܐ ܕܐܠܗܐ، ܕܥܒܕ ܗܘܐ ܚܘܣܝܐ ܕܚܛܝܬ̈ܐ ܕܛܝܦܐ، ܣܒܒ ܟܕ ܩܘܒܠ ܠܗ ܚܫܐ ܐܝܡܢ ܕܦܝܫܠܗ ܓܘܪܒܐ، ܟܐ ܡܨܐ ܗܝܪ ܠܐܢܝ ܕܝܢܐ ܦܝܫܐ ܓܘܪܒܐ. ܒܣ ܟܕ ܐܝܬܠܢ ܓܘܪܐ ܕܟܗܢܐ ܥܠܝܐ، ܥܒܪܗ ܠܫܡܝܐ ܝܫܘܥ. ܗܠܠܘܝܐ. ܙܐ ܡܘܚܒ̈ܝ، ܐܗܐ ܗܡܙܡܢ ܝܠܗ ܪܒܐ ܥܡܘܩܬܐ. ܐܝܢܐ ܒܬ ܦܫܩܢܗ ܒܗܣܢܝܘܬܐ. ܙܐ ܓܘ ܕܝܬܝܩܐ ܥܬܝܩܬܐ، ܐܝܡܢ ܐܬܝ ܗܘܐ ܪܫܐ ܕܟܗܢ̈ܐ، ܝܥܒܪ ܗܘܐ ܓܘ ܕܗܘ ܒܝܬܐ ܕܝܠܗ ܒܪܝܐ، ܘܚܪܬܐ ܟܐ ܥܒܪ ܗܘܐ ܓܘ ܒܝܬܐ ܕܝܠܗ ܓܘܝܐ، ܘܚܪܬܐ ܟܐ ܥܒܪ ܕܩܘܕܫ، ܚܪܬܐ ܒܬ ܥܒܪ ܗܘܐ ܓܘ ܩܘܕܫ ܕܩܘܕܫ̈ܐ، ܕܝܗܘܐ قدس الأقداس. البيت الخارجي والبيت الداخلي وقدس الأقداس. ܙܐ ܡܘܚܒ̈ܝ، ܐܝܕܢ ܚܙܐ ܠܢ ܠܐܟܐ ܡܪܢ ܝܫܘܥ ܡܫܝܚܐ، ܒܐܡܪܐ ܒܬܪ ܬܘܪܨܠܗ ܚܘܣܝܐ ܩܐ ܚܛܝܬ̈ܢ ܡܘ ܥܒܕ ܠܗ، ܒܐܡܪܐ ܙܐ ܟܬܒܐ ܩܕܝܫܐ، ܒܐܡܪܐ ܗܘ ܕܥܒܪܗ ܠܫܡܝܐ. ܕܐܟܝ ܥܒܪܗ ܠܫܡܝܐ؟ ܥܒܪܗ ܥܠ ܕܐܗܐ ܫܡܝܐ ܕܝܢ، ܘܫܡܝܐ ܕgalaxy، ܥܒܪܗ ܓܘ ܫܡܝܐ ܕܫܡܝܐ، ܓܘ ܒܝܬܐ ܕܒܒܐ. ܡܘܚܒ̈ܝ، ܐܗܐ ܦܘܠܚܢܐ ܡܐ ܩܡ ܥܒܕ ܠܗ؟ ܓܘܪܐ ܕܟܗܢ̈ܐ. ܠܐܟܐ ܡܚܙܘܝܐ ܝܠܗ ܗܝ ܬܡܡܬܘܬܐ ܟܠܢܝܬܐ ܕܐܬܝܐ ܗܘܐ ܒܘܬ ܕܝܗ ܡܫܝܚܐ، ܡܫܝܐ، ܕܝܠܗ ܐܘܢ ܫܩܝܠܐ ܗܝ ܡܫܚܬܐ ܐܠܗܝܬܐ ܕܬܡܡ ܗܝ ܘܓܒܘܬܐ ܕܐܘܢ ܦܝܫܐ ܝܠܗ ܫܘܕܪܐ ܐܝܟ ܡܠܬܐ ܕܐܠܗܐ، ܕܬܡܡ ܠܗ ܗܘ ܡܢܕܝ ܕܠܐ ܡܨܝ ܠܗ ܟܠܗ ܒܪܢܫܘܬܐ ܕܬܡܡܐ ܠܗ. ܩܡܘܕܝ؟ ܡܣܒܒ ܟܠܗ ܚܝܠܘ̈ܬܐ ܕܐܪܟܘܣܐ ܘܟܠܗ ܚܝܠܘ̈ܬܐ ܕܫܘܠܛܢ̈ܐ ܕܐܝܬܢ ܓܘ ܫܡܝܐ ܕܐܕܝܐ ܐܚܢܢ ܝܘܚ ܒܚܝܐ ܒܝܗ، ܡܠܝܬܐ ܝܠܗ ܡܢ ܚܝܠܘ̈ܬܐ ܕܒܝܫܐ. ܒܐܡܪܐ ܥܒܝܪܐ ܠܗ، ܝܥܢܝ ܝܕܥܬ ܡܘܕܝ؟ ܓܠܝܒܐ ܠܗ، ܝܥܢܝ ܐܘܢ ܥܒܪܗ ܡܢ ܟܠܗ، ܥܠܠ ܗܘܐ ܠܗ ܡܢ ܟܠܗ ܡܠܐܟ̈ܐ، ܐܘܢ ܗܘܐ ܠܗ ܝܬܝܒܐ ܥܠ ܬܪܘܢܘܣ ܕܡܠܟܘܬܐ. ܗܠܠܘܝܐ. ܕܐܕܝܐ ܡܘܚܒ̈ܝ، ܙܐ ܡܪܢ ܝܫܘܥ ܡܫܝܚܐ ܐܝܟ ܪܫܐ ܕܟܗܢ̈ܐ ܡܘ ܝܠܗ ܥܒܕܐ ܩܬܝ ܘܩܬܘܟ؟ ܐܕܝܐ ܒܬܪ ܡܩܪܒ ܠܗ ܡܪܢ ܝܫܘܥ ܡܫܝܚܐ ܓܢܗ ܩܐ ܒܘܬ ܚܛܝܬ̈ܢ، ܕܫܩܝܠܐ ܠܗ ܐܘܢ ܐܝܟ ܦܐܪܐ ܕܐܠܗܐ ܚܛܝܬ̈ܢ، ܘܡܘܩܪܒܐ ܠܗ ܥܠ ܙܩܝܦܐ ܕܓܓܘܠܬܐ ܘܐܡܝܪܗ ܬܘܡܡ ܠܗ. ܐܕܝܐ ܐܘܢ ܝܠܗ ܢܘܢܓܝ ܩܬܝ ܘܩܬܘܟ ܩܡ ܐܠܗܐ ܒܒܐ، ܕܡܕܘܥܐ ܝܠܗ ܩܐ ܟܠܗ ܬܒܥܢ̈ܐ ܕܝܗ، ܕܐܘܢ ܝܠܗ ܡܩܪܒܢܐ ܪܫܐ ܕܟܗܢܐ، ܗܘ ܕܒܚܐ ܐܚܪܝܐ ܒܘܬ ܚܛܪ ܚܛܝܬ̈ܢ، ܕܦܝܫܐ ܝܢܐ ܕܟܝܐ ܗܠ ܥܠܡ ܥܠܡܝܢ. ܐܡܝܢ. ܗܠܠܘܝܐ. ܡܘܚܒ̈ܝ، ܩܕ ܝܕܥܬ ܐܗܐ ܫܡܐ ܕܡܫܝܚܐ ܟܡܐ ܓܘܪܐ ܝܠܗ ܘܟܡܐ ܚܝܠܢܐ ܝܠܗ ܓܘ ܚܝܘܬܐ. ܕܡܓܕ ܐܗܐ ܡܢܕܝ ܒܫܒܩ ܠܢ ܫܒܚܚ ܠܗ، ܫܟܪܚ ܠܗ، ܣܓܕܚ ܠܗ، ܛܥܢܚ ܡܢܬܐ ܡܢܗ ܥܠ ܟܠܗ ܒܘܪ̈ܟܬܐ ܕܐܘܢ ܬܪܘܨܐ ܠܗ ܥܠ ܚܝܘܬܢ. ܡܘܚܒ̈ܝ، ܚܕ ܡܢܕܝ ܪܒܐ ܓܘܪܐ ܝܠܗ ܡܪܝܐ ܥܒܝܕܐ ܩܬܝ ܘܩܬܘܟ، ܕܐܘܢ ܕܡܓܕ ܡܚܙܘܝܐ ܝܠܗ ܩܬܝ ܘܩܬܘܟ ܓܘ ܕܐܗܐ ܝܘܡܐ. ܡܘܚܒ̈ܝ، ܚܕ ܡܢܕܝ ܪܒܐ ܓܘܪܐ ܘܪܒܐ ܐܢܢܩܝܐ، ܕܐܘܢ ܝܠܗ ܪܫܐ ܕܟܗܢ̈ܐ، ܠܐ ܝܠܗ ܡܢ ܣܢܣܠ ܠܘܝܐ، ܐܠܐ ܝܠܗ ܒܪܝܙܐ ܕܡܠܟܝܙܕܩ، ܕܝܗܘܐ ܡܠܟܐ ܕܣܠܝܡ، ܕܐܘܢ ܝܗܘܐ ܐܝܟ ܕܐܡܪܐ ܝܠܗ ܟܬܒܐ ܩܕܝܫܐ، ܐܝܕܢ ܩܪܚ ܠܗ ܓܘ ܒܪܝܬܐ 12 ܒܚܙܚ ܒܐܡܪܐ ܝܠܗ، 14 ܦܚܠܬܐ، ܕܐܡܪܐ ܝܠܗ ܐܘܢ ܝܗܘܐ ܟܗܢܐ ܕܐܝܠ ܥܠܝܘܢ، ܝܥܢܝ ܐܘܢ ܝܠܗ ܡܠܟܐ ܕܐܠܗܐ ܥܠܝܐ. ܡܘܚܒ̈ܝ، ܐܝܕܢ ܩܪܚ ܟܬܒܐ ܩܕܝܫܐ ܒܚܙܚ ܐܗܐ ܪܝܙܐ ܕܡܠܟܝܙܕܩ، ܕܝܗܘܐ ܡܠܟܐ ܘܟܗܢܐ، ܗܪ ܒܕܗܝ ܥܕܢܬܐ ܗܡ ܝܗܘܐ ܡܠܟܐ ܘܗܪ ܝܗܘܐ ܟܗܢܐ. ܠܐܟܐ ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܕܗܘܐ ܠܗ ܐܘܢ ܒܕܐܗܐ ܪܝܙܐ ܕܡܠܟܝܙܕܩ ܕܝܗܘܐ ܡܠܟܐ ܘܟܗܢܐ ܕܐܝܠ ܥܠܝܘܢ، ܕܐܘܐ ܕܝܗܘܐ ܟܗܢܐ، ܕܝܗܘܐ ܥܒܕܐ ܟܗܢܘܬܐ ܩܐ ܡܢܝ؟ ܩܐ ܡܠܟܐ ܕܡܠܟ̈ܐ، ܕܝܗܘܐ ܡܢܝ؟ ܡܪܢ ܝܫܘܥ ܡܫܝܚܐ ܐܝܠ ܥܠܝܘܢ، ܕܐܘܢ ܡܘܚܙܐ ܠܗ ܩܬܢ ܕܐܟܝ ܝܠܗ ܬܡܘܡܐ ܐܗܐ ܡܢܕܝ. ܒܕܐܗܐ ܡܬܚܒܘܬܐ، ܒܕܐܗܐ محدودية ܕܐܝܬ ܗܘܐ ܓܘ ܡܠܟܘܬܐ ܘܓܘ ܟܗܢܘܬܐ ܕܝܗܘܐ ܓܘ ܡܠܟܝܙܕܩ، ܡܚܙܘܝܐ ܝܠܗ ܒܟܡܝܠܘܬܐ ܟܠܢܝܬܐ ܕܦܝܫܬܐ ܝܠܗ ܬܘܡܡܬܐ ܒܡܪܢ ܝܫܘܥ ܡܫܝܚܐ، ܕܗܘ ܝܠܗ ܡܫܝܚܐ ܕܐܠܗܐ، ܕܗܘ ܝܠܗ ܗܘ ܬܡܡܢܐ ܕܪܫܐ ܕܟܗܢܘܬܐ، ܕܬܡܡ ܟܠܗ ܚܘܣܝܐ ܕܚܛܝ̈ܬܐ ܕܟܠܗ ܥܠܡܐ. ܘܕܗܘ ܠܐ ܝܠܗ ܐܝܟ ܪܝܙܐ ܟܗܢܝܐ ܕܒܝܬܐ ܠܘܝܐ، ܐܠܐ ܝܠܗ ܪܝܙܐ ܟܗܢܝܐ ܡܠܟܝܐ، ܩܕ ܗܘ ܝܬܒ ܥܠ ܬܪܘܢܘܣ ܕܡܠܟܘܬܐ. ܡܘܚܒ̈ܝ، ܗܕܟ ܙܐ ܡܪܝܐ ܠܐ ܝܗܘܐ ܐܚܟܝ ܢܒܝܐ، ܠܐ ܝܗܘܐ ܐܚܟܝ ܪܫܐ ܕܟܗܢ̈ܐ، ܐܝܢܐ ܐܘܦ ܡܪܝܐ ܝܠܗ ܡܠܟܐ ܕܡܠܟ̈ܐ. ܗܠܠܘܝܐ. ܡܘܚܒ̈ܝ، ܐܗܐ ܣܪܣܬܘܬܐ ܟܬܒܐ ܩܕܝܫܐ ܒܓܠܝܘܬܐ ܒܝܗܒܐ ܝܠܗ ܩܬܢ، ܦܪܝܫܐܝܬ ܐܝܡܢ ܩܪܚ ܓܘ ܐܫܥܝܐ 9، ܓܪܓܐ ܕ6، ܗܕܟܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ. ܒܐܡܪܐ: ܣܒܒ ܝܠܐ ܦܝܫܠܗ ܝܠܝܕܐ ܐܠܢ، ܒܪܘܢܐ ܦܝܫܠܗ ܝܗܒܐ ܐܠܢ، ܘܒܬ ܗܘܐ ܚܘܟܡܐ ܥܠ ܪܘܫܗ، ܘܒܬ ܩܪܐ ܫܡܗ ܥܓܒܐ، ܪܝܟܪ، ܐܠܗܐ ܓܢܒܪܐ، ܒܒܐ ܕܐܒܕ، ܪܫܐ ܕܫܠܡܐ. ܗܠܠܘܝܐ. ܡܘܚܒ̈ܝ، ܒܚܙܝܐ ܝܘܚ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܐܫܟܪܐ ܩܬܢ، even ܐܝܡܢ ܩܪܚ ܐܚܢܢ ܐܘܦ ܓܘ ܐܝܡܢ ܩܪܚ ܓܘ ܟܬܒܐ ܩܕܝܫܐ، ܒܚܙܚ ܟܬܒܐ ܩܕܝܫܐ ܕܐܟܝ ܡܢܗܘܪܐ ܝܠܗ ܩܬܢ ܐܗܐ ܣܪܣܬܘܬܐ، even ܐܝܡܢ ܓܘ ܓܠܝܢܐ ܒܩܪܚ، ܓܠܝܢܐ 15:11، ܡܚܙܘܝܐ ܝܠܗ ܩܬܢ ܐܝܡܢ ܡܚܝܐ ܝܠܗ ܫܝܦܘܪܐ ܕܫܒܥܐ، ܕܐܟܝ ܓܘ ܕܐܗܐ ܓܠܝܢܘܬܐ ܕܟܬܒܐ ܩܕܝܫܐ، ܕܡܚܙܘܝܐ ܝܠܗ ܩܬܢ ܫܪܝܪܐܝܬ، ܡܘܚܒ̈ܝ، ܕܐܟܝ ܡܪܝܐ ܕܒܥܐ، ܦܚܠܬܐ، ܓܠܝܢܐ 11:15، ܒܐܡܪܐ ܝܠܗ: ܗܝܓܗ ܡܠܐܟܐ ܕܫܒܥܐ ܡܚܐ ܠܗ ܫܝܦܘܪܐ، ܘܗܘܐ ܠܗ ܩܠܐ ܓܘܪܐ ܒܫܡܝܐ ܒܐܡܪܐ: ܡܠܟܘܬܐ ܕܕܘܢܝܐ ܗܘܐ ܠܗ ܡܠܟܘܬܐ ܕܡܪܢ ܘܕܡܫܝܚܗ، ܗܘ ܒܬ ܥܒܕ ܡܠܟܘܬܐ ܠܥܠܡ ܥܠܡܝܢ ܐܡܝܢ. ܡܘܚܒ̈ܝ، ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܩܕ ܗܘ ܗܘܐ ܗܘ ܢܒܝܐ ܕܝܗܘܐ ܒܣܦܪܗ ܡܢ ܕܝܬܝܩܐ ܥܬܝܩܬܐ، ܘܗܘ ܝܗܘܐ ܗܘ ܪܫܐ ܕܟܗܢܐ ܕܬܡܡܢܐ ܕܚܘܣܝܐ ܕܚܛܝ̈ܬܢ ܟܠܢ، ܘܗܘ ܐܬܐ ܠܗ ܕܗܘܐ ܡܠܟܐ ܕܡܠܟ̈ܐ، ܘܕܗܘ ܡܩܝܡ ܡܠܟܘܬܗ، ܘܗܝ ܡܠܟܘܬܗ ܐܕܝܘܡ ܡܘܚܒ̈ܝ ܒܩܪܝܐ ܝܠܗ ܩܐ ܟܠܗ. ܡܘ ܝܠܗ ܒܩܪܝܐ؟ ܒܩܪܝܐ ܝܠܗ ܕܗܘܐ ܠܗܘܢ ܣܗܡܐ ܓܘ ܕܐܗܐ ܡܠܟܘܬܐ. ܒܘܬ ܕܐܗܐ ܡܘܚܒ̈ܝ، ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܩܕ ܡܫܚ ܠܢ، ܩܕ ܝܗܒܠ ܠܢ ܐܗܐ ܡܫܚܬܐ ܕܝܗ ܓܘ ܚܝܘܬܢ. ܗܘ ܕܡܚܘܒܐ ܝܠܗ ܓܘ ܕܐܗܐ ܝܘܡܐ ܕܗܘܐ ܠܗ ܐܗܐ ܡܫܚܬܐ، ܕܗܘܐ ܠܗ ܐܗܐ privilege، ܕܗܘܐ ܐܝܐ ܡܫܚܬܐ ܕܡܩܝܡܐ ܠܗ ܘܕܝܗܒܐ ܠܗ ܐܗܐ ܗܝܝܘܬܐ، ܐܗܐ هوية، ܐܗܐ identity ܓܘ ܡܠܟܘܬܐ ܕܝܗ، ܕܗܘܐ ܡܫܝܚܐ ܒܚܝܠܐ ܕܪܘܚܐ ܕܩܘܕܫܐ ܓܘ ܚܝܘܬܗ، ܝܠܗ ܥܕܢܐ ܐܕܝܐ ܕܐܬܐ ܟܠ ܚܕ ܦܬܚ ܠܒܗ ܟܣ ܡܪܝܐ، ܐܡܪ ܝܐ ܡܪܢ ܝܫܘܥ ܡܫܝܚܐ، ܝܐ ܐܠܗܐ ܚܝܐ، ܝܐ ܦܪܘܩܐ ܕܟܠ، ܐܢܐ ܒܐܬܝܐ ܝܘܢ ܩܡܘܟ ܓܘ ܕܐܗܐ ܝܘܡܐ، ܐܢܬ ܐܬܐ ܠܘܟ ܗܘܐ ܠܘܟ ܚܘܣܝܐ ܩܐ ܒܘܬ ܚܛܝ̈ܬܝ، ܐܡܘܪ ܝܐ ܡܪܝܐ ܬܐ ܐܢܬ ܡܩܕܫ ܠܝ، ܦܚܠ ܠܝ، ܚܠܠ ܠܝ ܒܕܡܘܟ ܙܟܝܐ. ܝܐ ܡܪܝܐ، ܡܫܘܚ ܠܝ ܒܡܫܝܚܘܬܐ ܕܐܢܬ ܪܫܝܡܘܬ ܩܐ ܚܝܘܬܝ، ܩܕ ܗܘܢ ܐܢܐ ܬܡܘܡܐ ܗܘ ܪܙܝܐ ܐܠܗܝܐ ܩܕܝܫܐ ܕܩܪܝܬ ܕܬܡܡܢܗ ܥܠ ܦܬܐ ܕܐܗܐ ܐܪܥܐ. ܐܡܘܪ ܝܐ ܡܪܝܐ ܦܪܦܘܠܢ ܒܝܘܟ، ܚܕܬ ܠܝ، ܘܐܢܬ ܗܘܝ ܡܪܐ ܘܐܠܗܐ ܥܠ ܚܝܘܬܝ. ܩܬܘܟ ܝܗܒܢ ܚܩܪܐ ܘܐܝܩܪܐ ܘܬܫܒܘܚܬܐ ܗܠ ܥܠܡ ܥܠܡܝܢ. ܐܡܝܢ. ܡܘܚܒ̈ܝ، ܐܢ ܐܗܐ ܨܠܘܬܐ ܨܠܝܐ ܠܘܟ ܡܢ ܟܠܗ ܠܒܘܟ، ܕܝ ܡܫܘܚܬܐ ܕܡܪܝܐ ܒܬ ܪܫܡܐ ܥܠܘܟ، ܒܬ ܦܝܫܐ ܝܬܝܒܬܐ ܥܠܘܟ ܒܪܘܚܐ ܕܩܘܕܫܐ. ܘܐܝܢ ܒܬ ܝܗܒܐ ܠܘܟ ܐܗܐ ܚܝܠܐ ܘܐܗܐ power ܕܗܘܐ ܠܘܟ ܣܗܡܐ ܓܘ ܡܠܟܘܬܐ ܕܐܠܗܐ. ܘܗܘܐ ܒܪܝܟܐ ܥܠܘܟܘܢ ܐܗܐ ܡܫܚܬܐ ܐܠܗܝܬܐ ܕܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܡܪܝܐ ܒܪܟ ܠܘܟܘܢ، ܡܪܝܐ ܡܚܕܐ ܠܘܟܘܢ، ܡܪܝܐ ܡܦܨܚ ܠܘܟܘܢ، ܡܪܝܐ ܗܘܐ ܥܡܘܟܘܢ ܓܘ ܟܠܗ ܫܢ̈ܐ ܕܚܝܘܬܘܟܘܢ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟܘܢ ܘܥܡܪܐ ܒܝܘܟܘܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ.